ເງິນເດືອນ 18,000 ສຳລັບໃນກຸງເທບນະຄະ 18,000 ເຖິງ 20,000 ຖ້າຊີວິດຢູ່ໃນກຸງເທບນະ ແມ່ວ່ານະ ມັນພໍທີ່ສຳລັບຈະຢູ່ຄົນດຽວນະ ແຕ່ຖ້າຢູ່ຫຼາຍຄົນເນີ້ຍເສັດເລີຍນະ. ລອງຄິດດູຊິຄະ ໜຶ່ງ ຄ່າເຊົ່າບ້ານໃນກຸງເທບເນີ້ຍ ເຊົ່າຄອນໂດ ຫຼືວ່າຫໍພັກເນີ້ຍ ຖ້າລວມຄ່າໄຟຟ້າ ນ້ຳປະປາດ້ວຍ ກໍຢ່າງຕ່ຳນະຄະ 5,000 6,000 ເຂົ້າໄປແລ້ວ. ຂໍ້ສອງນະຄະ ຄ່າເດີນທາງໃນກຸງເທບເນີ້ຍ ຖ້າໃຊ້ BTS ຫຼືວ່າຕໍ່ລົດມໍເຕີໄຊສອງຂາເນີ້ຍ ຂາໜຶ່ງກໍ 100 ຂາທີສອງ ຂາກັບບ້ານອີກ 200 ກໍເປັນ 6,000 ບາດໄປແລ້ວ. ແລ້ວທີສາມນະຄະ ຄ່າກິນນະຄະ ຄ່າກິນໃນກຸງເທບເນີ້ຍ ຄ່າຊີວິດປະຈຳວັນນະ ຄ່າຂ້າວ ແລ້ວແຖມນ້ຳໄດ້ອີກແກ້ວໜຶ່ງເນີ້ຍ ມື້ໜຶ່ງເນີ້ຍໄມ່ຕ່ຳກວ່າ 100 ບາດ. ຄຸນຄິດດູທີ່ 30 ວັນ 30 ມື້ ອາຫານສາມມື້ກໍ 9,000 ເຂົ້າໄປແລ້ວ. ແລ້ວຈະເອົາທີ່ໄຫນມາພໍລະຄະ? ສົ່ງຄຸນພໍ່ຄຸນແມ່ໄມ່ພໍຫຼອກຄ່ະ. ແຄ່ລ້ຽງຕົວເອງໄດ້ລອດນີ້ກໍແມ່ວ່າເກັ່ງມາກໆແລ້ວຄ່ະລູກເອີຍ. ຄລິບທີ່ທ່ານຜູ້ຊົມໄດ້ຮັບຊົມໄປນັ້ນ ຄືມຸມມອງຂອງຄົນໄທທີ່ອາໄສຢູ່ໃນກຸງເທບ, ທຳງານໃນກຸງເທບ, ເງິນເດືອນ 18,000 ຫາ 20,000 ກໍຄືສຳລັບຕົວເອງນີ້ພໍປະທັງຊີວິດໄປໄດ້ເນາະ. ແຕ່ວ່າໃນຄລິບນີ້ທ່ານຜູ້ຊົມ, ທິດແສງຈະນຳພາທຸກຄົນມາເຈາະເລິກເປີດເຜີຍມຸມມອງແຮງງານລາວທີ່ໄປທຳງານຢູ່ໃນເມືອງໄທ, ປະເທດໄທ, ເງິນເດືອນນີ້ພໍໃຊ້ພໍຈ່າຍບໍ່ ຫຼືວ່າບໍ່ພໍ, ແຕ່ລະເດືອນຕ້ອງໄດ້ຕິດລົບບໍ່? ມາເບິ່ງກັນເລີຍວ່າສອງຄົນຜົວເມຍເຮັດວຽກຢູ່ໄທ 1 ເດືອນ ຈະໄດ້ເງິນເດືອນເທົ່າໃດ ແລະ ເຫຼືອເງິນເກັບເທົ່າໃດ. ຂ້ອຍເອງແມ່ນຈະໄດ້ເງິນເດືອນເປັນເງິນສົດເດີ, ສ່ວນຄານກໍຈະແມ່ນໄດ້ເປັນເງິນໂອນເດີ. ຖ້າເງິນເດືອນຂອງເຮົາສອງຄົນລວມກັນ ເດືອນນີ້ກໍຈະໄດ້ປະມານນີ້ເລີຍເດີ. ແຕ່ຫຼັງຈາກທີ່ຫັກຄ່າໃຊ້ຈ່າຍ, ຄ່າຢູ່ຄ່າກິນອື່ນໆໝົດແລ້ວ, ເງິນເກັບກໍເຫຼືອບໍ່ຫຼາຍ. ເຮົາສອງຄົນກໍຈະມີເງິນທີ່ເກັບນຳກັນ ແລະ ເງິນທີ່ເກັບສ່ວນໂຕຂອງໃຜຂອງມັນແດ່ເດີ. ແຕ່ວ່າບໍ່ວ່າຈະເກັບເງິນແບບໃດກໍຕາມ, ເຮົາສອງຄົນກໍຈະໃຫ້ອີກຝ່າຍຮັບຮູ້ນຳ. ຕັ້ງແຕ່ໃຊ້ຊີວິດຮ່ວມກັນມາ, ເຮົາສອງຄົນເອງກໍບໍ່ເຄີຍມີບັນຫາກັນເລື່ອງເງິນເລີຍ. ໃນແຕ່ລະເດືອນ, ເຮົາສອງຄົນກໍຈະປ່ຽນເປັນເງິນກີບປະມານນີ້ເລີຍເດີ, ແລ້ວກໍຈະເກັບເປັນເງິນກີບໄວ້ເລີຍ. ສ່ວນເງິນບາດກໍຈະເຫຼືອເກັບໄວ້ປະມານ 2-3 ພັນ, ເດືອນໃດຈຳເປັນແດ່ກໍໄດ້ອອກມາໃຊ້. ພໍໃຊ້ເນາະ, ສອງຄົນທ່ານຜູ້ຊົມລວມກັນແລ້ວຖືກຢູ່ 30,000 ກວ່າບາດ. ອັນນີ້ເປັນຄລິບທີ່ວ່າສາວລາວກັບສາມີຂອງລາວເນາະ ໃນການໄປທຳງານຢູ່ໃນເມືອງໄທເປັນຄູ່ນັ້ນເອງ. ສອງຄົນກໍ ຄົນໜຶ່ງກໍຕົກຢູ່ປະມານ 15,000 ບາດທ່ານຜູ້ຊົມ, ລວມກັນກໍຖືກຢູ່ 30,000. ໃນ 30,000 ນັ້ນທ່ານຜູ້ຊົມເນາະ ມີການແບ່ງໄປຫຼາຍໆພາກສ່ວນ ແລະ ເງິນທີ່ເຂົາເຈົ້າເກັບນັ້ນກໍຄື ເດືອນໜຶ່ງເນາະ ເກັບລວມກັນ 11,500 ບາດ. ເງິນເດືອນ 30,000 ສອງຄົນໃນຄລິບນີ້ທ່ານຜູ້ຊົມ ເຫຼືອກິນເຫຼືອໃຊ້ນະ. ເອື້ອຍມາເຮັດງານຢູ່ໄທດົນແລ້ວບໍ່? ບໍ່ໄດ້ກັບບ້ານຈັກປີແລ້ວ. ວັນໜຶ່ງເອື້ອຍເຮັດງານໄດ້ຄ່າແຮງເທົ່າໃດ? ລວມເງິນເດືອນທັງເດືອນໄດ້ເງິນເທົ່າໃດ? ແລ້ວໂອນກັບບ້ານເທົ່າໃດແດ່? ຂໍອະນຸຍາດຕອບຄຳຖາມຫຼາຍໆທີ່ທຸກຄົນເຂົ້າມາຖາມເດີ. ໂດຍ ສະບາຍດີ ຊື່ແກເດີ ເປັນຄົນລາວມາເຮັດງານຢູ່ໄທ ເຮັດງານໄດ້ 2 ປີແລ້ວ ຍັງບໍ່ໄດ້ກັບບ້ານຈັກເທື່ອຕັ້ງແຕ່ມາ. ເຮັດງານຢູ່ກຸງເທບ ເຂດບາງກອກນ້ອຍ ບໍ່ຮູ້ວ່າໃຜຮູ້ຈັກບໍ່ນໍ ຫຼືວ່າຢູ່ແຖວນີ້ກະ ເວລາເຫັນກັນກະທັກກັນໄດ້ເດີ. ສຳລັບຄ່າແຮງກະແມ່ນໄດ້ວັນລະ 529 ບາດ ອັນນີ້ກະແມ່ນລວມທັງແບບວ່າເຮັດໂອອີ່ຫຍັງເດີ ເພາະວ່າມື້ໜຶ່ງຈະເຂົ້າງານຕັ້ງແຕ່ 7 ໂມງຮອດທຸ່ມໜຶ່ງກະ 12 ຊົ່ວໂມງ. ລວມໆທັງເດືອນເງິນອອກໄດ້ເທົ່າໃດ ອັນນີ້ກະບໍ່ແນ່ນອນຄືກັນເນາະ ເພາະວ່າບາງເດືອນກະມີໂອຫຼາຍ ບາງເດືອນກະມີໂອໜ້ອຍ ແບບນີ້ມັນກະຈະໄດ້ເງິນບໍ່ເທົ່າກັນ ແລ້ວກະຄືເວົ້າງ່າຍຄືແລ້ວແຕ່ເຮົາເຮັດຫຼາຍເຮັດໜ້ອຍປະມານນີ້ ເຮັດຫຼາຍກະໄດ້ຝາກຫຼາຍ ເຮັດໜ້ອຍກະໄດ້ຝາກໜ້ອຍ. ແລ້ວໂອຂ້ອຍນັ້ນກະຄືໄວ້ສຳລັບວັນຢຸດຫັ້ນນະ ຖ້າວ່າວັນຢຸດຂອງເຮົາ ເຮົາມາເຮັດງານກະຈະໄດ້ເປັນສອງແຮງ ກະຄືເປັນພັນກວ່າ. ຢ່າງເຊັ່ນຄືເດືອນທີ່ແລ້ວຫວ່າງໜຶ່ງ ເງິນເດືອນຂ້ອຍອອກ ຂ້ອຍກະໄດ້ 19,000 ແລ້ວກະຝາກເມືອ 10,000 ແລ້ວເຮົາກະ 9,000 ກະເອົາໄວ້ໃຊ້ຄ່າຫ້ອງ ຊື້ຂອງຊື້ຫຍັງເຂົ້າຫ້ອງ ກະເຫຼືອກິນເຫຼືອໃຊ້ປະມານນີ້ ຫຼືບາງເທື່ອກະໃຊ້ບໍ່ໝົດ ແລ້ວກະເກັບໄວ້ໃນໂຕເຮົາເອງຫັ້ນນະ ເປັນເງິນເກັບຂອງເຮົາເອງ. ອີກສ່ວນໜຶ່ງເນາະ ແລ້ວທຸກຄົນເດ ເຮັດງານຢູ່ໃສກັນແດ່ ໄດ້ຄ່າແຮງເທົ່າໃດ ໄດ້ຝາກເງິນກັບບ້ານໃຫ້ພໍ່ກັບແມ່ເທົ່າໃດ ແຊປະສົບການກັນແດ່ເດີ. ແລະນີ້ກໍເປັນເງິນເດືອນຂອງສາວລາວທ່ານຜູ້ຊົມ ທີ່ໄປທຳງານໃນເມືອງໄທ ບອກເລີຍວ່າເຫຼືອກິນເຫຼືອໃຊ້ເນາະ. ອີກທ່ານໜຶ່ງນັ້ນກໍຄືທຳງານວັນລະ 529 ບາດທ່ານຜູ້ຊົມ. ໂອ້ ບອກເລີຍວ່າເຍອະ 529 ບາດ ຫາກວ່າມາຄູນໃສ່ກັບ 1 ເດືອນ ກໍຖືກຢູ່ 16,399 ບາດທ່ານຜູ້ຊົມ. ກໍເຍອະນະຄັບ ແລະສາວລາວຍັງບອກອີກວ່າບາງເດືອນນີ້ໄດ້ເຖິງ 19,000 ບາດ. ໂອ້ ເຍອະມາກໆທ່ານຜູ້ຊົມ. ຕີເປັນເງິນລາວກໍຢູ່ 11 ລ້ານ 12 ລ້ານ 13 ລ້ານ 14 ລ້ານ 15 ລ້ານ. ແລະໃນຄລິບນີ້ກໍພິສູດໃຫ້ເຫັນວ່າທ່ານຜູ້ຊົມເນາະ ຖ້າເປັນແຮງງານລາວທີ່ໄປທຳງານໃນເມືອງໄທ ເງິນເດືອນກໍຄື ພໍກິນພໍໃຊ້ນະ ເຫຼືອກິນເຫຼືອໃຊ້. ນັ້ນກໍຄືໃນຄລິບນີ້ສາວລາວນີ້ສົ່ງເງິນກັບບ້ານນີ້ 10,000 ບາດເນາະ ເກັບໄວ້ພຽງ 9,000 ບາດແຄ່ນັ້ນເອງ. ມີເງິນຝາກໃຫ້ກັບທາງບ້ານເຍອະຂະໜາດນີ້ ບອກໄດ້ເລີຍວ່າພໍກິນພໍໃຊ້ກັບເງິນເດືອນ 16,000 ບາດ. ໄປຮັບຊົມສາວລາວອີກທ່ານໜຶ່ງພ້ອມໆກັນ. ເງິນເດືອນ 15,000 ບາດ ໃຊ້ແນວໃດໃຫ້ມີເງິນເກັບໃນແຕ່ລະເດືອນ ແລະ ໃຊ້ແນວໃດໃຫ້ມັນກຸ້ມເດືອນ. ແຕ່ລະເດືອນເນາະ ເງິນເດືອນອອກມາ ນິງຈະບໍລິຫານເງິນ ສ່ວນເງິນເກັບກະແຍກຕ່າງຫາກ ສ່ວນເງິນໃຊ້ແຕ່ລະວັນກະແຍກຕ່າງຫາກເນາະ. ແລະ ທຸກໆເດືອນ ນິງຈະໂອນເງິນກັບບ້ານໃຫ້ແມ່ເກັບໄວ້ເດືອນລະ 7,000 ເນາະ. ສ່ວນທີ່ເຫຼືອ ນິງຈະມາຈ່າຍຄ່າຫ້ອງ ແລະ ຊື້ຂອງທີ່ຈຳເປັນເຂົ້າຫ້ອງ ແລະ ກະຊື້ກິນໃນແຕ່ລະວັນເນາະ. ແລະ ບາງເດືອນ ນິງຈະເກັບເຂົ້າກະປຸກອອມສິນເດືອນໜຶ່ງ 2,000 ຫາ 3,000 ຂອງທຸກໆເດືອນ. ຖ້າເດືອນໃດທີ່ວ່າໃຊ້ເງິນຫຼາຍເກີນໄປເນາະ ນິງກໍຈະເກັບເຂົ້າກະປຸກປະມານເດືອນລະ 1,000 ບາດ. ນິງກໍເຮັດແບບນີ້ມາຕະຫຼອດເນາະ. ຖ້າບໍ່ເຮັດແບບນີ້ຫາ ນິງຈະບໍ່ມີເງິນເກັບເລີຍ. ແຕ່ລະເດືອນຕ້ອງໄດ້ຝາກເງິນກັບບ້ານ ແຕ່ລະເດືອນຕ້ອງໄດ້ເກັບເງິນເຂົ້າກະປຸກອອມສິນເນາະ. ທຸກຄົນກໍໜ້າຊິເຂົ້າໃຈດີເນາະ ຄົນທີ່ມາເຮັດງານໄກບ້ານໄກເມືອງຫັ້ນນະ. ອັນໃດທີ່ຈຳເປັນຊື້ ນິງຈະຊື້ເນາະ, ອັນໃດທີ່ບໍ່ຈຳເປັນ ນິງຈະບໍ່ຊື້ ເພາະວ່າຖ້າບໍ່ເຮັດແບບນີ້ ເຮົາຈະບໍ່ມີເງິນເກັບເລີຍ. ສຳລັບການກິນການຢູ່ຂອງນິງກໍຊິງ່າຍໆຄືກັນເນາະ. ການເຮັດກິນເອງ ແຕ່ງກິນເອງນີ້ ມັນກໍປະຢັດໄປອີກແບບໜຶ່ງ. ວັດຖຸດິບທີ່ເຮົາຊື້ມາ ມັນກໍສາມາດກິນໄດ້ສອງເທື່ອ ຫຼື ສາມເທື່ອເນາະ. ຫຼາຍຄົນກໍຊິຄິດວ່າຄືຊິປະຢັດແທ້ເນາະ. ອັນນີ້ນິງກໍບໍ່ໄດ້ປະຢັດໃດ໋ ນິງກໍບໍ່ໄດ້ຂີ້ຖີ່ໂຕເອງອີກ ເພາະວ່ານິງກໍເຮັດແບບນີ້ມາຕະຫຼອດຫັ້ນນະ. ນິງກໍສາມາດຢູ່ໄດ້ໃນແຕ່ລະເດືອນເນາະ. ເງິນເຫຼືອຈາກຈ່າຍຄ່າຫ້ອງ ຈ່າຍຄ່າຊື້ຂອງມາຍິກມາຍ່ອຍ ຫຼືວ່າຊື້ກິນໃນແຕ່ລະມື້ແລ້ວ ບາງມື້ນິງເຂົ້າຫ້ອງມາ ເລີກງານມາເນາະ ເຫຼືອເງິນ 20 ບາດ 10 ບາດ ນິງຈະຢອດກະປຸກເລີຍ. ຄວາມມີເຫື່ອມີແຮງເນາະ ນິງກໍຢາກຟ້າວເກັບຟ້າວຫາຫັ້ນນະ. ອະນາຄົດຕໍ່ໜ້າເຮົາກໍຫຼຽວບໍ່ເຫັນວ່າມັນຊິເປັນແບບໃດຫັ້ນນະ ກໍຢາກຟ້າວເກັບຟ້າວກຳ ຟ້າວມີເຮືອນມີຊານຢູ່ຄືໝູ່ເນາະ. ນິງກໍເປັນຄົນໜຶ່ງທີ່ສູ້ຊີວິດຄືກັນໃດ໋. ມາເຮັດງານຢູ່ໄທນິງກໍເຂົ້າປະມານ 2 ຫາ 3 ປີແລ້ວ. ນິງກໍເຮັດແບບນີ້ມາຕະຫຼອດ. ທຸກຄົນເດ້ ເກັບເງິນແບບໃດ ແຊກັນໄດ້ເດີ. ເງິນໝື່ນກວ່າບາດ ສາມາດໃຊ້ໄດ້ກຸ້ມເດືອນ. ແລະ ນີ້ກໍເປັນຄຳຕອບຂອງສາວລາວອີກທ່ານໜຶ່ງ ທ່ານຜູ້ຊົມ ໄປທຳງານຢູ່ທີ່ເມືອງໄທ 2 ຫາ 3 ປີແລ້ວ ເງິນເດືອນຢູ່ທີ່ 15,000 ບາດ ນັ້ນກໍຄື 10 ປາຍກວ່າລ້ານນັ້ນເອງ. ໃນຄລິບນີ້ສາວລາວກໍກາຣັນຕີວ່າເງິນເດືອນເນາະ ແຮງງານລາວທີ່ທຳງານໃນເມືອງໄທ ເຫຼືອກິນເຫຼືອໃຊ້ເນາະ ກໍຄືເພິ່ນອະທິບາຍໄວ້ວ່າເນາະ ຝາກກັບມາ ສປປ ລາວ ໃຫ້ແມ່ນີ້ຢູ່ທີ່ 7,000 ບາດ. ວ້າວ ແລ້ວກໍມີການຢອດກະປຸກອອມສິນຢູ່ທີ່ 2,000 ຫາ 3,000 ບາດ ລວມແລ້ວໃນເດືອນໜຶ່ງທີ່ວ່າລາວເກັບກໍຄື 10,000 ບາດ. ສ່ວນ 5,000 ບາດຈະໃຊ້ຈ່າຍຊື້ຂອງ ຈ່າຍຄ່າເຊົ່າ ຄ່ານ້ຳ ຄ່າຢູ່ ຄ່າກິນ ທຸກຢ່າງ 5,000 ກໍຄືຢູ່ລອດເນາະ ສຳລັບແຮງງານລາວທີ່ມາທຳງານໃນເມືອງໄທ. ແລະ ນີ້ກໍເປັນທັງໝົດທັງມວນ ທີ່ວ່າທີ່ແສງເງົາມຸມໜຶ່ງຂອງສາວລາວທີ່ໄປທຳງານໃນເມືອງໄທ ປະເທດໄທ ເຂົາເຈົ້າມາເປີດເຜີຍກ່ຽວກັບເງິນເດືອນເນາະ ເຂົາເອີ້ນວ່າມະນຸດເງິນເດືອນນັ້ນເອງເນາະທ່ານຜູ້ຊົມ ວ່າໄດ້ເງິນເດືອນເທົ່າໃດເນາະ ດັ່ງທີ່ທ່ານຜູ້ຊົມໄດ້ຮັບຊົມໃນຊ່ວງຕົ້ນຄລິບວິດີໂອ. ອັນນັ້ນຄືເປັນມຸມມອງທີ່ວ່າຄົນໄທ ເປັນຄົນໄທສັນຊາດໄທທີ່ທຳງານໃນກຸງເທບ ເພິ່ນວ່າເນາະ 18,000 ຫາ 20,000 ນີ້ນະ. ສຳລັບລຳພັງຕົວເອງເນາະ ຕົວຜູ້ດຽວນີ້ກໍຄືກຸ້ມຢູ່ກຸ້ມກິນເນາະ ແຕ່ວ່າຍັງມີຫຼາຍກວ່າຕົວເອງເນາະ ມີພໍ່ມີແມ່ ມີອ້າຍມີນ້ອງ ມີແຟນຕ່າງໆ ນີ້ຄື 18,000 ຫາ 20,000 ສຳລັບຄົນໄທນີ້ໄມ່ລອດນະຄັບ ໄມ່ກຸ້ມກິນນັ້ນເອງ ໄມ່ພໍໃຊ້ຈ່າຍນັ້ນເອງ. ມາອີກດ້ານໜຶ່ງທ່ານຜູ້ຊົມ ໃນມຸມທີ່ວ່າແຮງງານລາວ ອັນນີ້ເປັນມຸມທີ່ແຮງງານລາວທີ່ໄປທຳງານໃນເມືອງໄທ ປະເທດໄທ ເງິນເດືອນ 15,000 16,000 17,000 18,000 ແຕ່ລາວໆ ແບບຄ່າວໆ ສ່ວນເຍອະແລ້ວທ່ານຜູ້ຊົມ ເງິນເດືອນແຮງງານລາວທີ່ທຳງານຢູ່ໃນປະເທດໄທນີ້ປະມານ 15,000 ບາດ ລາວໆ ນີ້ສ່ວນໃຫຍ່ເງິນປະມານນີ້ເນາະ. ໃນ 15,000 ນີ້ ຕາມທີ່ທິດແສງໄດ້ດູມາຫຼາຍຄລິບ ນັ້ນກໍຄືຈະສົ່ງກັບບ້ານນີ້ 10,000 ຈະເກັບພຽງແຕ່ຕະປາຍມັນເນາະ ຫາກວ່າ 19,000 ຈະເກັບ 9,000 ເນາະ ໃຊ້ຈ່າຍຄ່າຫ້ອງຄ່າເຊົ່າຫຍັງຕ່າງໆ ແລ້ວກໍສົ່ງກັບບ້ານ 10,000. ທິດແສງເອງກໍຂໍຊື່ນຊົມເນາະ ແຮງງານລາວທີ່ໄປທຳງານໃນເມືອງໄທທຸກຄົນ ນະຕອນນີ້ກຳລັງເຮັດວຽກຢູ່ໃນປະເທດໄທນັ້ນເອງເນາະ. ຄຸນຄື ຮີໂຣເນາະ ເສົາຫຼັກຂອງຄອບຄົວ. ການທີ່ວ່າມີເງິນເກັບຂະໜາດນີ້ນະຄັບ ເງິນເດືອນລາຍໄດ້ໃນຝັ່ງໄທນີ້ 15,000 ບາດ ປະມານນີ້ ກໍຄືຄຸນຕ້ອງປະຢັດອົດທົນທີ່ສຸດແລ້ວ ຈຶ່ງ ສາມາດໃຊ້ຈ່າຍເງິນໃນ 5,000 ບາດໃນປະເທດໄທໄດ້ ເຫຼືອນັ້ນເກັບໝື່ນປາຍກວ່າບາດ. ແລະມາອີກມຸມໜຶ່ງທ່ານຜູ້ຊົມ, ຫຼາຍຄົນເນາະ ຄົນລາວບາງຄົນເນາະ ທີ່ໄປທຳງານໃນເມືອງໄທບອກວ່າ ເງິນເດືອນໃນຝັ່ງໄທນີ້ໄມ່ພໍໃຊ້ ໄມ່ພໍເກັບ ໄມ່ພໍຈ່າຍ. ອັນນີ້ກະມີເຫດຜົນຂອງມັນທ່ານຜູ້ຊົມ, ຕິດແສງຂໍຕອບໄດ້ເລີຍວ່າ ຄຸນໄມ່ປະຢັດນະຄັບ. ເຖິງວ່າເງິນເດືອນຝັ່ງໄທຈະສູງເຖິງເດືອນລະແສນບາດກໍແລ້ວແຕ່, ຫາກວ່າຄຸນໄມ່ປະຢັດ ມັດທະຍັດເນາະ, ຫຼົງໄຟແສງສີເນາະ, ຫຼົງເມືອງໃຫຍ່ເນາະ, ກິນເຫຼົ້າເມົາສຸລາ ແບບອອກງານປາຕີ້ ຫຼິ້ນກາງຄືນເອີຍ, ໃຊ້ເງິນມົ້ວຊົ່ວນະຄັບ, ຊື້ສິ່ງຂອງ ຊື້ອະໄລຕ່າງໆຕາມໃຈຕົວເອງ ໂດຍໄມ່ວາງເປົ້າ, ໄມ່ມີການເກັບ, ໄມ່ມີການອອມ. ອັນນີ້ເປັນສາເຫດທີ່ທຳໃຫ້ຄຸນໄປທຳງານໃນເມືອງໄທແລ້ວໄມ່ມີເກັບ ໄມ່ມີຕັງ. ບາງຄົນກໍບອກວ່າທຳງານ 2 ປີ 3 ປີໃນເມືອງໄທ ປະເທດໄທ ແຕ່ກັບໄມ່ມີເງິນກັບບ້ານເລີຍ ເພາະວ່າຄຸນຟຸມເຟືອຍ, ບອກວ່າຄືຟຸມເຟືອຍ. ແຕ່ໃນມຸມຕິດແສງແລ້ວ ເງິນເດືອນໃນຝັ່ງໄທ 15,000 ນີ້ກໍຄືບອກໄດ້ເລີຍວ່າສູງມາກໆແລ້ວນະ ສຳລັບຄົນລາວຄົນໜຶ່ງ 15,000 ບາດ, ສອງຄົນແລ້ວກໍເປັນ 30,000. ໂອ້ໂຫ ປີໜຶ່ງບອກໄດ້ເລີຍເກັບເງິນແສນໄດ້ນະຄັບ. ຫາກວ່າປະຢັດມັດທະຍັດ ບອກໄດ້ເລີຍວ່າມີເງິນກັບບ້ານຢ່າງແນ່ນອນ. ແລະທ່ານຜູ້ຊົມທຸກຄົນເຂົ້າມາຮັບຊົມຄລິບວິດີໂອ ມີມຸມມອງຄວາມຄິດເຫັນຢ່າງໃດບ້າງເນາະ ກ່ຽວກັບເງິນເດືອນເນາະ ຂອງແຮງງານລາວໄປທຳງານໃນຝັ່ງໄທນີ້. ຄລິບນີ້ຕິດແສງພິສູດແລ້ວວ່າເຫຼືອກິນແຕ່ເຫຼືອໃຊ້ເນາະ, ມີຝາກກັບບ້ານອີກ. ແລະຄົນໄທເດ້ທ່ານຜູ້ຊົມ, ຫາກວ່າມີເງິນເດືອນເນາະ 15,000 ບາດ, ຄຸນເປັນຄົນໄທຢູ່ຝັ່ງໄທເປັນໄງບ້າງ? ລອດໄໝ? ມີເກັບໄໝ? ອະໄລຍັງໄງກະຄອມເມັນໃຕ້ຄລິບ ເພື່ອເປັນແນວທາງຂໍ້ມູນໃຫ້ກັບຄົນລາວຫຼາຍໆຄົນທີ່ກຳລັງວາງແຜນຈະໄປທຳງານໃນເມືອງໄທນັ້ນເອງ. ແລະຄລິບວິດີໂອນີ້ຕິດແສງຂໍຈົບຄລິບລົງພຽງເທົ່ານີ້. ພົບກັນໃນຄລິບໜ້າ. ສຳລັບຄລິບນີ້ຂໍກ່າວຄຳວ່າສະບາຍດີ, ສະຫວັດດີຄັບ.